ဖူးဝေးသီးဖုံႏကား တအဝ်ႏမင်္ဂလာႏဒျာႏသွူဩ။ ပထမတလဲင်ႏ သင်ခန်းစာအလꩻ နီသွဉ်းသနေ ခြုဲင်းနယ်ဖေႏတလဲင်ႏဒျာႏ ပအိုဝ်ႏဖဲ့ꩻ ပါဠိဗီးအမဉ်ꩻ အငဝ်းထန်ႏရာဂဏန်းဌာနတွော့ꩻ သင်္ကေတဗီးဟဲ့ꩻ နင်ꩻခုငါဒုဒျာႏသွူနော်။ ယိုခါ သင်ခန်းနီအလꩻ အီႏတဲအီႏ ပအိုဝ်ႏဝေါဟာရတာႏ နီသွဉ်း အီႏသနယ်ဖေႏဒျာႏ ပအိုဝ်ႏဗီးခြေင်ဒျာႏသွူနော်။ ခလာႏကသွဉ် ပအိုဝ်ႏဗီးခြေင်ယိုနဝ်ꩻ နီသွဉ်း အီႏဒေါ့ꩻနယ်ဖေႏဒျာႏ ဗီးအခရာႏနီမုဲင် နီသွဉ်း အီႏဒေါ့ꩻနယ်ဖေႏသွူနော်။ ထာꩻမုဲင်နီမꩻခဲဗာႏ ဗီးကရိုꩻယိုနဝ်ꩻ အဝွေꩻသီးခြေင်နဝ်ꩻ အငဝ်းထန်ႏပီတဝ်း အငဝ်းထန်ႏတငွါဗွေလာတဝ်း။ အမိဖွိုꩻတူဒျာႏတရ ထိုင်ထိုင်နဝ်ꩻမဲ အဝွေꩻသီးဖုံႏ အငဝ်းဖြီ အငဝ်းထန်ႏတငွါဗွေလာ။ ပွိုးနဝ်ꩻမဲ အဝွေꩻသီးဖုံႏနဝ်ꩻ အဟဲ့ꩻတူဒျာႏဗီးသွူနော်။ ဗီးအဝ်ႏနီမျိုꩻနော်။ နီမျိုꩻတမုဲင်ကရိုꩻနဝ်ꩻ ပုဗ္ဗတရားဗီး မိဉ်ႏဒေါ့ꩻဗာႏနေးပအိုဝ်ႏဖဲ့ꩻတဲ့ ဗီးဖွိုꩻငါတရတွမ်ႏ ပရတရားဗီး ဗီးဖွိုꩻချာတရနဝ်ꩻ အဝ်ႏနီမျိုꩻ။ ပုဗ္ဗတရားဗီးကိုနဝ်ꩻ သင်္ကေတဗီးဟဲ့ꩻ နင်ꩻခုငါဒု အဝ်ႏတေားဒျာႏ ပုဗ္ဗတရားဗီးကိုနော်။ နဝ်ꩻထွူမဲ နင်ꩻခုငါဒုမဲ အလင်ကအဝ်ႏကုဲင်ဒျာႏ ကတန် ခပေအစ လတန်သွတ်ꩻ ကအဝ်ႏကုဲင်ဒျာႏဗီးဖုံႏနဝ်ꩻ ပရတရားဗီးဖုံႏဒျာႏသွူနော်။ ပုဗ္ဗတရားဗီးကရိုꩻဒျာႏ ပါဠိငဝ်းအလꩻ မိဉ်ႏဒေါ့ꩻဗာႏပအိုဝ်ႏဖဲ့ꩻတဲ့ ဗီးဖွိုꩻငါတရ။ ဖွိုꩻငါတရနီမုဲင်ကရိုꩻနဝ်ꩻ နီသွဉ်း မိဉ်ႏဒေါ့ꩻနယ်ဗာႏစွဉ် ဥပမာအလꩻတဲ့ အ အခန်းတဖြုံႏနဝ်ꩻ ဟဲ့ꩻအ။ အယို မိဉ်ႏဖါတနဝ်ꩻ အစွဉ် အခန်းတဖြုံႏ အစွဉ် အခန်းတဖြုံႏနော်။ အခန်းတဖြုံႏယို အဝ်ႏဗာႏကချာ ထာꩻမုဲင်နီမꩻ အဝ်ႏကချာကရိုꩻနဝ်ꩻ ဝွေꩻမဉ်ꩻကိုက ပုဗ္ဗတရားဗီး။ ပုဗ္ဗတရားဗီးနဝ်ꩻ အီႏဖွိုꩻငါဗာႏတရနဝ်ꩻနေမဲ ဝွေꩻအဝ်ႏဗာႏကချာ။ နဝ်ꩻမဲ ဝွေꩻအီႏဖွိုꩻငါဗာႏတရနဝ်ꩻမဲ ဝွေꩻအဝ်ႏတူဗာႏကချာယိုစ။ အဝ်ႏတူဗာႏယိုစ အွဉ်ႏဗာႏယိုစနော်။ တဲင်ဗာႏယိုစ အွဉ်ႏယိုစလꩻတနော်။ တဲင်ယိုစလꩻတ။ မိဉ်ႏတဲင်တူဒျာႏယိုစနဝ်ꩻ ဝွေꩻကရိုꩻဒျာႏဗီးယိုနဝ်ꩻ အီႏဖွိုꩻငါဗာႏတရနဝ်ꩻမဲ ဝွေꩻကတွိုႏအဝ်ႏတူဒျာႏကငါတဲ့ ဖွိုꩻငါတရတရအဲဉ်ႏဒွိုန်း။ ဝွေꩻနဝ်ꩻမဲ ယဝွေꩻမဉ်ꩻတဲ့ အဲဉ်ႏဒွိုန်းဝွေꩻ ကဲဒွိုန်းဝွေꩻ။ ဝွေꩻနဝ်ꩻမဲ အွဉ်ႏယိုစလꩻတ အွဉ်ႏဗာႏယိုစ။ ဝွေꩻမဉ်ꩻအဝ်ႏတူဒျာႏကချာနဝ်ꩻမဲ ဝွေꩻအီႏဖွိုꩻငါဗာႏတရ ဝွေꩻမဉ်ꩻကိုက အီႏဖွိုꩻငါဗာႏတရနဝ်ꩻနေမဲ ဝွေꩻအဝ်ႏဗာႏကချာ။ ဝွေꩻနဝ်ꩻမဲ ဝွေꩻဖွိုꩻငါတရဒါနော်။ နဝ်ꩻထွူမဲ ပရတရားဗီး။ ပရတရားဗီးကရိုꩻနဝ်ꩻ မိဉ်ႏဒေါ့ꩻဗာႏပအိုဝ်ႏဖဲ့ꩻတဲ့ ဗီးဖွိုꩻချာတရ။ ဖွိုꩻချာတရနီမုဲင်ကရိုꩻနဝ်ꩻ မိဉ်ႏဒေါ့ꩻဗာႏစွဉ် ဥပမာတဲ့ ကတန် ထွူလနဝ်ꩻ ဟဲ့ꩻကာ။ ကာယို မိဉ်ႏဖါတူဒျာႏနဝ်ꩻ ကတန်ဗီး စွဉ် အာတရ။ ယိုနဝ်ꩻ ဝွေꩻအဝ်ႏလဲဗာႏကငါ။ ထာꩻမုဲင်နီမꩻ ဝွေꩻအဝ်ႏကငါနဝ်ꩻ ဝွေꩻကိုက ဝွေꩻမဉ်ꩻကိုကတဲ့ ပရတရားဗီး။ ပရတရားဗီးနဝ်ꩻ အီႏဖွိုꩻချာဗာႏတရ။ အီႏဖွိုꩻချာဗာႏတရနဝ်ꩻ ဝွေꩻအီႏဖွိုꩻချာဗာႏတရယိုနဝ်ꩻနီမꩻ ဝွေꩻအဝ်ႏဗာႏကငါ။ ဝွေꩻထွာတူဒျာႏ ကာနော်။ နဝ်ꩻမꩻ ဝွေꩻဖွိုꩻချာတရလꩻ ယိုစလꩻတနော်။ တရနဝ်ꩻ အဝ်ႏဒုကငါ ဝွေꩻအဝ်ႏဒုကချာ။ ယိုစအွဉ်ႏလꩻတ ထာꩻမုဲင်နီမꩻ အွဉ်ႏလꩻတကရိုꩻနဝ်ꩻ ဝွေꩻကိုကတဲ့ ဝွေꩻမဉ်ꩻကိုကတဲ့ ပရတရားဗီး ဖွိုꩻချာဗာႏတရ။ ဝွေꩻမဉ်ꩻဖွိုꩻချာတရ တရကတွိုႏအဝ်ႏဒုဝွေꩻကငါတဲ့ ဝွေꩻဖွိုꩻချာတရ အဲဉ်ႏမုဲင်အဲဉ်ႏဒွိုန်း။ ဝွေꩻနဝ်ꩻမဲ အွဉ်ႏယိုစလꩻတ အွဉ်ႏမုဲင်ထွူစနော်။ ယိုနဝ်ꩻ နီသွဉ်း ဆဲနယ်ဖေႏဒျာႏ ပရတရားဗီး။ ပရတရားဗီး မိဉ်ႏဒေါ့ꩻဗာႏပအိုဝ်ႏဖဲ့ꩻတဲ့ ဗီးဖွိုꩻချာတရစွဉ် ပုဗ္ဗတရားဗီး ဗီးဖွိုꩻငါတရအခရာဒျာႏသွူနော်။ ယိုနဝ်ꩻ နီသွဉ်း ခြုဲင်းနယ်ဖေႏ ဗီးအခရာကတန်ထွူတဲင်တွော့ꩻ ယိုခါတလဲင်ႏ နီသွဉ်း အီႏသွိုးတွမ်ႏလွေꩻဖေႏယင်းဒျာႏ ပအိုဝ်ႏဗီးခြေင်ဒျာႏသွူနော်။ ပအိုဝ်ႏဗီးခြေင် အငဝ်းထန်ႏနီမုဲင်စ နီသွဉ်း အီႏခြုဲင်းနယ်ဖေႏရီနော်။ ကတန် ခပေ င၊ စတန် ဆပေ ည၊ တတန် ထပေ ဒပေ နပေ၊ ပတန် ဖပေ ဗပေ မ၊ ယ၊ ရ၊ လ၊ ဝ၊ သ၊ ဟ၊ အ၊ ဒန်းနံခု၊ ထိုနံခု၊ အခန်းတဖြုံႏ အခန်းနီဖြုံႏ အခန်းသွံဖြုံႏ။ ယိုဖုံႏနဝ်ꩻ နီသွဉ်း ခြုဲင်းနယ်ဖေႏ ယိုဖုံႏနဝ်ꩻ ပအိုဝ်ႏဗီးခြေင်ဒျာႏသွူနော်။ ပအိုဝ်ႏဗီးခြေင်ယို နင်ꩻခုငါဒုပါမဲ အဝ်ႏ 26 ဖြုံႏ။ နီသွဉ်းသီး ပအိုဝ်ႏဗီးယိုနဝ်ꩻ အဝ်ႏပါဠိဗီးကိုမဲ ထူထန်ႏဒျာႏသွူနော်။ ထာꩻမုဲင်နီမꩻ နီသွဉ်းသီး ပအိုဝ်ႏဗီး အဆီတူဒျာႏကရိုꩻနဝ်ꩻ နီသွဉ်းသီး ပအိုဝ်ႏ မိဉ်ႏတဲအီႏပအိုဝ်ႏလိတ်တဖါတာႏဒါနဝ်ꩻ မိဉ်ႏတဲငါ မိဉ်ႏထူႏတဝ်းငါ ဗီး 26 ဖြုံႏနဝ်ꩻ အဗွေကိုနဲဒျာႏသွူနော်မꩻ နီသွဉ်းသီး ပအိုဝ်ႏဗီးနဝ်ꩻ အဆီတူဒျာႏသွူနော်။ ကအဝ်ႏကုဲင်ဒျာႏအပြောင်ꩻဖုံႏနဝ်ꩻ မိဉ်ႏတဲအီႏပါဠိလိတ်ဖုံႏနဝ်ꩻမဲ ထူႏတဝ်းဒျာႏသွူနော်။ ယိုခါနဝ်ꩻ နီသွဉ်း အီႏသနယ်ဖေႏထဲင်းယင်းဒျာႏ ပအိုဝ်ႏဗီးအာ ကဗျာပါကရိုꩻဒါႏ ဖြွဲပစူအီႏကရာ် ဗီးကဗျာဖေႏပုံဒျာႏသွူဩ။ က ကတူ စံဆူလျူ၊ ခ ခကီဖဲ့ꩻ ကထုံးချဲ့၊ င ငလာလိုမ်တသာ၊ စ စဟံးနီ မငီငီ၊ ဆ ဆရာႏဗွေႏ နီရိုꩻသေ၊ ည ညတနေင်ႏဗွေကထိန်ႏ၊ တ တဖူꩻလောင်း မကြောင်းကြောင်း၊ ထ ထထီအရာႏအွီႏ၊ ဒ ဒဂုံဝေင်ꩻရန်ႏကုန်ႏ၊ န နကာဒီပအိုဝ်ႏသွီႏ၊ ပ ပတီ ဟွဲစွုမ်ႏနီ၊ ဖ ဖရာꩻနမ်း တဲင်လိုꩻခမ်း၊ ဗ ဗဖူးပေႏ ဆို့ꩻပါနွေꩻ၊ မ မဟာသွီအာဇာနည်၊ ယ ယရောင်ဒေဝါရန်ပေႏ၊ ရ ရထာ လွေꩻဒါႏညာ၊ လ လဝ နီသွခွ၊ ဝ ဝခါ ထခွလာ၊ သ သထုံတန် ဆွေစာယန်၊ ဟ ဟဒါယ သဗွာလွ၊ အ အလင်ဗွာ မူတွမ်လာ နီကာထမ်ငါငါ။ ယိုခါ နီသွဉ်း ကတနယ်ဖေႏဒျာႏနဝ်ꩻ နီသွဉ်း ကဒါႏဒျာႏအတွိုင်ꩻ ကသေထွꩻဒျာႏအတွိုင်ꩻ နီသွဉ်း တနယ်ဖေႏဒျာႏသွူနဝ်ꩻ။ နီသွဉ်း ကသေထွꩻဒျာႏအတွိုင်ꩻ ကတနယ်ဖေႏဒျာႏနဝ်ꩻ မီးသေနာႏတဝ်းဖုံႏတဲ့ chat box ကိုတဲ့နဝ်ꩻထွူ comment ကိုတဲ့နဝ်ꩻထွူ ဖေႏနုဲင်းနဝ်ꩻဒျာႏသွူနဝ်ꩻ။ ကထွားဖေႏအာလဒျာႏ မွေးဖါသီးဖုံႏကားကအဝ်ႏ ကေꩻဇူꩻတန်ဒျာႏသွူ။